हाय सांगମାନେ जय जगन्नाथ। आज आम मेस रे चिकेन रोषेई हम। आइटम रो ना हेउची चिकेन नूरान। चलंतु जीवा बजार चिकेन पाई। आसीगलु आम चिकेन नवा पाई। देखिए चिकेन को पारिक देख लो गोटा फाड़ी सातस लेग पिस दिटा दियो। ए चल সেটা কোন এত বড়টা মুন্ডা लेग पीस রেডি দেখো আপনাদের लेग पीस साबुन मार दूँ नहले ଆଉ ଗୋଟେ ରସୁଣଟେ ଗୋଟେ ଅଦା କାଟ। ଆମେ 750 ଚିକେନ୍ ଆଣିଛୁ। ସେଥିରେ 5ଟି ପିଆଜ ଏ ମିଡ଼ିୟମ୍ ସାଇଜ୍ ଆଉ 2ଟା ମିଡ଼ିୟମ୍ ସାଇଜ୍ ଟମାଟର ଆଣିଛୁ। 2 ବୋଦା ରସୁଣ ଆଉ ଅଦା। ତାକୁ ଆମର ପଡ଼ିବ ଅଦା ରସୁଣ ଆଉ ଲଙ୍କା। ଅଦା ରସୁଣ ଲଙ୍କା ଆମେ ଛେଚା ୟୁଜ୍ କରୁଛୁ। ଆମର ଲଙ୍କା ରସୁଣ ଅଦା ଆମେ ଛେଚା ୟୁଜ୍ କରୁଛୁ। ଆମେ ଛେଚିକି ସେଥିରେ ମ୍ୟାରିନେଟ୍ କରିବା। ହଳଦୀ ଗୁଣ୍ଡ, ଜିରା ଗୁଣ୍ଡ, ଲଙ୍କା ଗୁଣ୍ଡ, ଧନିଆ ଗୁଣ୍ଡ, ଇଏ ଆମର ଅଦା ରସୁଣ ଲଙ୍କା ପେଷ୍ଟ ଛେଚାଟା। ଛେଚିଲ କେମିତି ବାଇକିଂ ଦେଖେଇ ଦଉନା এটা তো ଛେଚା ହବ ଏମିତି ଆଉ। ଲୁଣ ମୋ ପାଖରେ ଲୁଣଟା ଦେଖିକି ଆଣ ଲୁଣଟା ନାଇଁ ସେଥିରେ ନାହିଁ ଦେଖିକି ଆଣ ଲୁଣ ମୁଁ ମୋ ହିସାବରେ ତମ ହିସାବରେ ତମେ ଯେତିକି ଲୁଣ ନେବ ସେତିକି ମୋ ସ୍ୱାଦ ଅନୁସାରେ ମୁଁ ଲୁଣ ମୋର ଯେତିକି ଦେବା କଥା ଏଥିରେ ଦେଲି। ଆମେ ଏଥିରେ ସୋରିଷ ତେଲ ୟୁଜ୍ କରୁଛୁ।
करके ତାକୁ ଆମେ ମ୍ୟାରିନେଟ୍ କରିକି 20 ରୁ 30 ମିନିଟ୍ ଆମେ ତାକୁ ଢାଙ୍କିକି ରଖିଦେବୁ। ପିଆଜ ଆମର 5ଟି ପିଆଜ ନେଇକି ଲମ୍ବା ଲମ୍ବା କରି କାଟିଛି। ତେଲ କମ୍ ୟୁଜ୍ କରୁଛୁ। କମ୍ ତେଲ ଖାଅ ସୁସ୍ଥ ରୁହ। ଆମର ଗୋଟା ମସଲା ଡାଲଚିନି ଗୁଜୁରାତି ସବୁ ପଡ଼ିବ। ଆଇଟମ୍ଟା କ'ଣ ରହୁଛି? ଲବଙ୍ଗ ଗୁଜୁରାତି ତେଜପତ୍ର ତେଜପତ୍ର এটা পড়িবনি এটা পড়িব এটা পড়িব ফুল পড়িব মটନରେ ପଡ଼ିବ। ଗୋଟା ମସଲା ଟିକେ ନାଲି ହେଇଗଲା ଏବେ ଆମେ ଏଥିରେ ପିଆଜ ଆଡ଼୍ କରିବା। କିଛି ନମକ ଆଡ଼୍ କରିବି, ଲୁଣ କିଛି ଆଡ଼୍ କରିବି। ଗ୍ୟାସ୍ ସ୍ଲୋରେ ରଖିବି, ସ୍ଲୋରେ ଗ୍ୟାସ୍ ରଖିବି। ଦୁଇ ମିନିଟ୍ ଘୋଡ଼େଇକି ରଖିଦେବେ, ପୁଣି ତାକୁ ବାହାର କରିବେ, ତାକୁ ଟିକେ ଏକରାକର କରିଦେବେ। ପିଆଜକୁ ପୁଣି ତାକୁ ଟିକେ ଘୋଡ଼େଇବେ 5-10 ମିନିଟ୍ ଟିକେ ଏକରାକର, ଅଟୋମେଟିକ୍ ପିଆଜ ତା ପାଣିଟା ସିଝିଯିବ। ଏଠୁ ତାକୁ ବାହାର କରିକି ତାପରେ ବ୍ରାଉନ୍ ହେବ। 10ରୁ 15 ମିନିଟ୍ ଯାକେ ପିଆଜ ଅବିକା ହାଲକା ପିଆଜ ଅବିକା ବ୍ରାଉନ୍ ହେଇଗଲା ହାଲକା। ଅବିକା ଆମେ 10ରୁ 15 ମିନିଟ୍ ଯାକେ ତାକୁ ଏମିତି ଘୋଡ଼େଇକି ରଖିଦେବା। ମଝିରେ ମଝିରେ ଉଠେଇକି ଦେଖିବା ଆମର ପିଆଜ ଅବିକା ବ୍ରାଉନ୍ ହେଇଗଲା। 10ରୁ 15 ମିନିଟ୍ ଭିତରେ ଅବିକା ଆମେ ଯେଉଁ ମ୍ୟାରିନେଟ୍ କରିକି ରଖିଥିଲେ ଚିକେନ୍, ତାକୁ ଆମେ ଆଡ଼୍ କରିବା। ଚିକେନରେ ଆମେ ଯେଉଁ ମସଲା ଆଡ଼୍ କରିଥିଲେ, ଯେଉଁ ମ୍ୟାରିନେଟ୍ କରିଥିଲେ ଅଦା ରସୁଣ ଲଙ୍କା ଛେଚା ହେଇକି, ସେ ଆଉ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଧନିଆ ପାଉଡ଼ର, ଜିରା ପାଉଡ଼ର ସବୁ ଯେଉଁ ପଡ଼ିକି ଆମେ ମ୍ୟାରିନେଟ୍ କରିକି ରଖିଥିଲେ, ତାକୁ ଅବିକା ଆମେ ଏଠି ଦେଖ ପିଆଜ ତା ପାଣି ଛାଡ଼ିଦେଲା। ଅବିକା ତେଲ ଏଠି ଦେଖ ମାତ୍ର 50 ଗ୍ରାମ ତେଲ ପକେଇ, ଅବିକା ଆମେ ତାକୁ ଅବିକା ଆଡ଼୍ କରିବା। ମିକ୍ସ କରିଦେଲେ ଅବିକା ତାକୁ କ'ଣ କରିବା,
5 मिनट जाए टे घोड़े दबा लो फ्लेम। अबिका आम 5 मिनट कही 5 मिनट होगा बाहर करदे। अबिका टमाटर जो काटते टमाटर को ऐड करवा चिकेन मसला सेटा ऐड करवा। चिकेन मसला ऐड कले ढांकी रखीदा लो फ्लेम रे 15 मिनट होगा। अबिका देखिए कौन सा सिचुएशन। आउ 10-15 मिनट जाए आम कषा भलसे 15 मिनट हो गला। रेडी आम ना देचु आम चिकेन नूरान। स्मेल आसुची आम टे झाँकी दबा मझे देखिए तौल लगी जाए ये आसो मुझे देखी कहबी के हम अध घंटे हो गला 10-15 मिनट आम प्रोसीजर कर चिकेन देखा केत बाट गला आसला आम घोड़े घोड़े जिनसा भल लगे खाया ना हूँ आम जो आइटम टी आम मेस चिकेन या ना हूँ चिकेन नूरान आम ग्रेवी टाइप रहा आम चिकेन नहीं आसला गरम मसला टे ऐड कर धनिया पत्र आन भूली जाइए धनिया पत्र पकड़ आलू पड़े ढाकन घोड़े रखीदे खाला बाहर गैस भल लगे आपण मानक शेयर करेंगे कमेंट करेंगे आउ जय जगन्नाथ खाइबा आरंभ करूँ। Chicken leg piece. Ah. चिकन देखो पूरा सॉफ्ट। ये नाम डाला चिकन नूरान। ओ लाजवाब। एक नंबर।